ܦܪ̈ܓܢܐ ܝܩܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܗܠܐ ܝܬܝܒܐ ܝܘܢ ܓܘ ܒܝܬ ܓܠܚܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܡܕܝܢܬܐ ܕܫܝܟܓܘ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܕܝܘܡ ܝܘܡܐ ܕܐܪܒܥܒܫܒܐ ܝܠܗ، 11 ܒܢܝܣܢ 2018. ܝܬܝܒܐ ܝܘܢ ܥܡ ܚܕ ܝܩܝܪܐ، ܚܕ ܣܦܪܐ ܘܡܚܘܪܐ، ܕܫܡܗ ܝܠܗ ܥܡܢܘܐܝܠ ܣܠܘܡܘܢ. ܗܕܝܐ ܡܢ ܒܬܪ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܚܝܘܬܗ، ܒܘܬ ܓܢܗ، ܒܬ ܕܒܪܚ ܓܘ ܒܘܩܪ̈ܐ ܥܠ ܣܦܪܘܬܐ، ܡܢܕܝ ܡܠܘܐܐ ܘܡܘܫܚܬܐ ܕܝܠܗ ܡܝܩܪܐ ܡܚܘܪܐ ܥܡܢܘܐܝܠ ܟܬܝܒܐ. ܐܚܘܢܝ ܥܡܢܘܐܝܠ، ܡܢ ܩܕܡ ܟܠ ܡܢܕܝ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܐܦܢ ܐܢܐ ܝܘܢ ܐܪܚܐ ܓܘ ܡܕܝܢܬܘܟܘܢ ܫܦܝܪܬܐ ܫܝܟܓܘ. ܒܥܝܢ ܐܡܪܢܘܟ ܐܬܝ ܐܪܚܐ، ܐܚܢܢ ܐܢܫ̈ܐ ܕܡܕܝܢܬܐ ܝܘܚ. ܒܣܝܡܐ. ܗܝܓܗ ܒܛܠܒܢ ܡܢܘܟ، ܩܕܡܐܝܬ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܚܝܘܬܘܟ، ܡܐܝܟܐ ܝܬܘܢ، ܡܐܝܟܐ ܝܠܗ ܫܪܫܘܟܘܢ، ܕܐܟܝ ܘܒܡܘܕܝ ܐܘܪܚܐ ܗܘܐ ܠܗ ܘܨܦܐ ܠܘܟܘܢ ܠܐܟܐ ܓܘ ܡܕܝܢܬܐ ܕܫܝܟܓܘ. ܦܩܘܕ. ܐܢܐ ܒܪܝܐ ܝܘܢ ܓܘ ܡܕܝܢܬܐ ܕܩܡܫܠܝ، ܒܐܬܪܐ ܕܣܘܪܝܐ، ܫܢܬܐ ܕ1948. 1970 ܡܘܫܚܛ ܠܝ ܩܐ ܠܒܢܢ. ܚܫ ܠܝ ܩܐ ܠܒܢܢ ܩܐ ܚܕܟܡܐ ܣܒܒ̈ܐ ܦܘܠܝܛܝܩܝ̈ܐ ܐܝܕܝܐ ܠܟܣ ܪܒܐ ܚܒܪ̈ܘܬܢ. ܐܢܐ، ܐܚܘܢܝ ܗܘܐ ܓܘܪܐ ܓܘܪܓ، ܢܝܢܘܣ ܐܚܘ ܐܠܗܐ ܡܢܚ ܠܗ، ܨܠܝܒܐ ܐܠܝܘ ܐܠܗܐ ܡܢܚ ܠܗ ܐܘܦ ܗܘ. ܦܝܫܐ ܝܘܚ ܗܘܐ ܛܠܝܒܐ، ܝܥܢܝ، ܥܪܩ ܠܢ. ܝܥܢܝ ܫܘܠܛܢܐ ܕܣܘܪܝܐ ܡܣܩܘܕܐ ܠܘܟܘܢ. مخابرات ܒܪܢ ܝܘܢ ܝܗܘܐ. ܚܕ ܩܨܬ ܠܐ ܒܥܝܢ ܬܢܢ ܗܕܝܐ، ܡܘܩܝܘܢ ܚܕ ܝܘܡܐ ܠܦܪܣܩܠܐ ܕܝܘܣܦ ܪܫܘ، 3 ܣܥܬ̈ܐ ܒܡܠܝܘܬܐ. ܗܘܝܐ ܝܘܢ ܗܕܡܐ ܕܡܛܟܣܬܐ ܕܝܡܘܩܪܛܝܬܐ ܐܬܘܪܝܬܐ. ܡܢ ܪܒܐ ܫܢ̈ܐ ܐܝܡܢ ܕܝܢ ܗܘܐ ܗܠܐ ܪܒܐ ܙܥܘܪܐ. ܥܕܢܐ ܕܡܘܫܚܛ ܠܝ ܠܒܢܢ، ܝܘܠܦܢܝ ܗܘܝܐ ܝܠܗ ܓܘ ܡܕܪܫܝܬܐ ܕܣܘܪܝܢ ܐܪܬܘܕܘܟܣ ܕܝܗܘܐ ܓܘ ܓܙܝܪܐ، ܝܗܘܐ ܡܕܪܫܝܬܐ ܪܒܐ ܥܠܝܐ ܒܙܘܬܐ. ܩܪܝܐ ܝܘܢ ܠܫܢܐ ܥܬܝܩܐ ܬܡܐ. ܦܪܬܐ ܓܘ ܠܒܢܢ، ܦܪܩ ܠܝ ܒܟܠܘܪܝܐ، ܐܬܐ ܠܝ ܠܠܒܢܢ. ܡܘܙܝܕ ܠܝ ܝܘܠܦܢܝ ܒܠܫܢܐ ܕܝܢ ܬܚܘܬ ܐܝܕܐ ܕܡܠܦܢܐ عبد المسيح قراباشي، ܚܕ ܡܢ ܡܠܝܛ̈ܐ ܕܠܫܢܐ، ܚܕ ܡܢ ܣܛܘܢ̈ܐ ܕܠܫܢܐ ܥܬܝܩܐ، ܘܐܢܐ ܟܐ ܚܫܒܢ ܗܘ ܐܡܘܪܐ، ܝܢ ܗܘ شاعر ܒܘܫ ܥܠܝܐ ܓܘ ܟܠܗ ܬܫܥܝܬܐ ܕܣܘܪܝܝܘܬܐ، ܕܣܦܪܝܘܬܐ ܣܘܪܝܝܬܐ، ܡܢ ܕܪܐ ܘܗܠ ܐܕܝܘܡ. ܗܕܟ ܙܐ ܩܪܝܐ ܝܘܢ، ܡܘܙܝܕ ܠܝ ܝܘܠܦܢܝ ܬܚܘܬ ܐܝܕܐ ܕܡܠܦܢܐ ܝܘܚܢܢ ܣܠܡܢ، ܐܢܝ ܕܡܩܪܝ ܗܘܘ ܠܫܢܐ ܥܬܝܩܐ ܓܘ ܒܝܬ ܨܘܒܐ ܐܡܪܝܟܝܐ ܕܓܘ ܠܒܢܢ، الجامعة الأمريكية. ܘܐܚܬܘܢ ܩܪܐ ܠܘܟܘܢ ܓܘ ܕܐܗܐ ܒܝܬ ܨܘܒܐ ܝܢ ܩܪܐ ܠܘܟܘܢ؟ ܠܐ، ܠܐ ܗܘܐ ܠܗ ܦܪܣܬ ܩܕ ܩܪܢ. ܝܥܢܝ ܡܪܘܬ ܩܪܐ ܠܘܟ ܬܚܘܬ ܐܝܕܬ̈ܐ، ܒܣ ܐܝܟܐ ܓܘ؟ ܐܘܪܐ ܙܠܢ ܠܒܝܬܐ ܟܣܠܗ، ܚܝܫܢ ܕܝܪܐ ܕܥܕܫܢ̈ܐ، ܓܘ ܕܝܪܐ ܕܥܕܫܢ̈ܐ ܐܙܠܢ ܗܘܐ، ܕܝܥܩܘܒܝܐ ܕܝܠܗ ܓܘ ܛܘܪܐ. ܗܘܝܐ ܝܠܗ ܟܠܗ ܗܕܣܝ ܘܟܠܗ، ܝܥܢܝ، ܬܚܡܢܬܝ ܗܘܝܬܐ ܝܠܗ ܓܘ ܣܦܪܝܘܬܐ، ܓܘ ܟܬܒܘܬܐ، ܓܘ ܓܪܫܬܐ، ܓܘ ܩܝܡܝܬ̈ܐ، ܨܝܪܘܬܐ، ܡܘܣܝܩܝ. ܐܝܢܐ ܒܘܫ ܙܘܕܐ ܟܠܝܐ ܝܘܢ ܥܠ ܡܠܚܡܬܐ ܘܥܠ ܟܬܒܘܬܐ ܘܦܪܝܫܐܝܬ ܥܠ ܠܫܢܐ ܥܬܝܩܐ ܘܠܫܢܐ ܣܘܕܝܐ ܘܬܘܪܨ ܡܡܠܠܐ ܕܬܪܘܝ. ܐܗܐ ܝܠܗ ܚܕ ܡܘܕܥܢܘܬܐ ܩܕܡܬܐ ܒܘܬ. ܘܕܐܟܝ ܡܢ ܠܒܢܢ، ܕܐܟܝ ܐܬܐ ܠܘܟܘܢ ܠܐܟܐ ܘܐܝܡܢ؟ ܡܢ ܠܒܢܢ ܦܠܝܛ ܠܢ ܒܬܪ ܦܠܫܐ، ܫܢܬܐ 1976، ܦܠܝܛ ܠܢ ܥܠ ܚܨܐ ܕܚܕ ܓܡܝ ܕܒܩܪܐ. ܡܢ ܓܘܢܝܐ ܗܠ ܩܘܒܪܨ. ܘܓܘܪܓ ܡܢܢ ܝܗܘܐ. ܓܘܪܓ، ܐܕܘܪ، ܥܡܘ، ܐܚܪܢܐ ܠܐ ܝܘܢ ܒܬܟܪܢ ܐܚܪܢܐ. ܡܛܐ ܠܢ ܠܩܘܒܪܨ ܘܡܢ ܬܡܐ ܡܛܐ ܠܢ ܠܐܬܪܐ ܕܝܘܢܝ̈ܐ. ܡܐ ܦܝܫ ܠܘܟܘܢ ܓܘ ܝܘܢܝ̈ܐ؟ ܐܢܐ ܗܘܝܢ ܓܘ ܐܬܪܐ ܕܝܘܢܝ̈ܐ ܗܝ ܓܗܐ ܩܕܡܝܬܐ ܚܕܐ ܫܢܬܐ ܘܚܕ ܝܪܚܐ. ܐܬܐ ܠܝ ܦܝܫ ܠܝ ܬܠܬܐ ܐܪܒܥܐ ܝܪ̈ܚܐ ܠܐܟܐ ܕܪܝ ܡܢܕܪܫ. ܝܥܢܝ ܦܝܫ ܠܐܘܚܕܢܐ ܡܚܝܕܐ ܕܐܡܪܝܟܐ ܘܡܢܕܪܫ ܕܪܝ، ܦܝܫ ܠܝ ܚܕ ܫܒܥܐ ܝܪ̈ܚܐ ܐܚܪܢܐ ܘܕܪܝ ܐܬܐ ܠܝ ܠܐܡܪܝܟܐ. ܘܐܝܡܢ ܕܝܬ ܗܘܐ ܓܘ ܐܬܪܐ ܕܝܘܢܝ̈ܐ، ܐܝܬ ܗܘܐ ܠܘܟܘܢ ܚܘܦܛ̈ܐ ܣܦܪ̈ܝܐ ܬܡܐ؟ ܬܡܐ ܚܕܟܡܐ ܟܬܒܢ ܝܗܘܐ، ܝܐ ܟܬܒܐ ܡܢ ܟܬܒܘܬܐ ܐܢܐ ܠܐ ܝܘܢ ܫܠܝܐ. ܐܝܢܐ ܠܝܬ ܗܘܐ ܐܚܪܢܐ، ܠܝܬ ܗܘܐ ܗܘ ܓܘܐ ܕܡܨܬ ܐܬ ܥܒܕܬ ܗܘܐ ܫܘܠܢܐ ܣܦܪܝܐ ܬܡܐ. ܣܗܡܐ ܙܘܕܐ ܕܐܢܐ ܕܝܗܘܐ ܬܡܐ ܝܗܘܐ، ܝܥܢܝ، ܡܬܓܘܣܢ̈ܐ ܝܗܘܐ، لاجئين ܝܥܢܝ. لاجئين. ܡܬܓܘܣܢ̈ܐ. ܡܬܓܘܣܢ̈ܐ. ܓܘܣܝܐ ܗܘܝܐ ܝܠܗ ܚܕ ܫܘܡܗܐ، ܚܕ صفة، ܠܐ ܝܠܗ ܚܡܠ ܚܕ ܕܝܠܗ لاجئ. ܝܥܢܝ، ܐܝܟ ܕܐܡܪܬ ܥܪܒܝܬ لاجئي. ܙܐܝܕ، ܝܥܢܝ ܠܐ ܝܠܗ ܚܡܠ، لاجئ، ܝܥܢܝ ܡܬܓܘܣܢܐ ܝܠܗ ܚܕ ܕܥܒܕ ܓܘܣܐ. ܟܬܝܒܝܬ̈ܝ ܗܘܝܐ ܝܢܐ ܡܫܚܕܝ ܣܗܡܐ ܙܘܕܐ ܒܘܫ ܐܢܫܝ̈ܐ. ܐܦܢ ܓܘܪܒܢ ܟܡܐ ܕܡܨܢ ܦܪܕܫܢ ܠܟܠ، ܝܥܢܝ ܥܢܝܢ̈ܐ ܕܐܘܡܬܢ. ܐܝܢܐ ܓܘ ܚܕܟܡܐ ܫܥܪ̈ܐ ܚܕܟܡܐ ܒܘܫ ܐܢܫܝ̈ܐ، ܝܥܢܝ ܠܝܬ ܓܘܗ ܪܒܐ ܨܪܚܬܐ ܕܩܠܐ ܘܬܦܩܢ ܕܡܝ ܘܠܐ ܝܕܥܢ ܡܢܕܝܢ̈ܐ. ܣܒܒ ܐܢܐ ܝܗܡܢ ܩܕ ܣܦܪܝܘܬܐ ܝܠܗ ܚܕ ܢܘܪܐ. ܩܕ ܟܠ ܕܩܪܐ ܗܘ ܣܝܡܐ ܕܝܘܟ ܡܢ ܒܬܪ 100 ܫܢ̈ܐ، ܡܢ ܡܘܕܝ ܫܘܬܐ ܕܗܘܐ، ܡܢ ܡܘܕܝ ܩܘܪܢܝܬܐ ܕܕܘܢܝܐ، ܐܢ ܥܒܝܪܐ ܝܠܗ ܓܘ ܕܐܢ ܐܚܘܠܬ̈ܐ، ܐܢ ܢܦܝܠܐ ܝܠܗ ܩܡ ܗܕܟܐ ܪܕܘܦܝܐ، ܓܪܓ ܚܙܐ ܠܗ ܓܢܗ ܬܡܐ. ܝܥܢܝ، ܐܝܐ ܝܠܗ ܓܒܐ ܐܢܫܝܐ. ܒܘܬ ܠܫܢܐ ܐܝܬܠܝ ܟܬܪܐ ܐܕܝܘܡ ܡܢ، ܟܬܪܐ ܡܢ ܬܘܪܨ ܡܡܠܠܐ ܕܠܫܢܐ ܣܘܕܝܐ ܕܝܢܐ ܒܟܬܒܐ ܒܝܗ. ܝܥܢܝ، ܟܬܪܐ ܒܚܙܝܐ ܟܬܒ̈ܐ ܐܚܪ̈ܢܐ، ܝܥܢܝ. ܠܐ، ܠܐ، ܐܢܐ ܗܡܙ، ܠܐ، ܟܬܒܐ، ܐܢ ܚܒܪܐ ܕܟܬܒܐ ܡܨܐ ܗܘܐ ܟܬܒܐ ܘܠܐ ܝܠܗ ܠܙܡ ܗܘܐ ܝܕܥ ܬܘܪܨ ܡܡܠܠܐ ܘܟܠ ܡܢܕܝ. ܬܫܝܚܘܦ، ܬܫܝܚܘܦ. ܚܕ ܡܢ ܟܬܒ̈ܐ ܙܩܐ ܕܐܘܪܣܢܝܐ. ܚܠܛ ܗܘܐ ܐܘܦ ܒܟܬܒܬܐ، ܒܗܘܓܝܐ. ܐܝܢܐ ܝܠܗ ܚܕ ܟܬܒܐ ܓܘܪܐ ܝܥܢܝ. ܚܕ ܟܬܒܐ ܩܨܬܐ ܪܒܐ ܓܘܪܐ. ܒܣ ܐܢܐ ܗܡܙܘܡܐ ܒܕܐܘܐ، ܒܐܝܐ، ܒܕܐܢܐ ܡܬܚܐ ܕܐܢܐ ܫܒܘܩ ܐܡܪܚ 30 ܫܢ̈ܐ ܐܚܪ̈ܝܐ. ܐܬ ܫܪܝ ܡܢ 1850. ܐܝܡܢ ܦܫܩ ܠܗܘܢ ܘܦܪܩ ܠܗܘܢ ܦܘܫܩܐ ܕܟܬܒܐ ܩܕܝܫܐ. ܟܬܒܐ ܒܠܫܢܐ ܕܥܪܒܝܐ. ܫܘܪܝ ܠܗ ܒܟܬܒܐ ܒܣܘܕܝܐ، ܠܝܬ ܠܗ ܚܕ ܡܡܪܚ ܠܗ، vernacular ܝܠܗ ܠܫܢܐ، ܣܒܒ ܣܘܕܝܐ ܝܠܗ ܠܫܢܐ ܕܡܡܪܚ ܙܐ. ܚܒܪܐ ܕܕܪܝܐ، ܡܨܚ ܐܡܪܚ ܠܗ ܒܝܬ ܐܘܡܢܘܬܐ ܒܕܢܐ. ܐܘܐ ܒܐܢܓܠܝܙܝ ܝܠܗ vernacular ܝܠܗ. ܗܐ، ܒܣ ܐܢ ܗܘܐ ܗܘܐ ܒܣ ܩܐ ܣܘܕܐ، ܗܐ. ܒܣ ܠܐ، ܐܕܝܘܡ ܥܙܝܙܝ، ܚܒܪܐ ܝܠܗ ܣܦܪܝܐ ܦܝܫܐ ܝܠܗ ܟܬܝܒܐ. ܠܝܬ ܠܗ ܚܕ. ܐܘܐ ܠܫܢܐ ܫܡܐ ܝܠܗ. ܐܝܡܢ ܕܐܡܝܪܗܘܢ ܣܘܕܝܐ ܒܥܕܢܐ، ܡܣܒܒ ܬܘܢ ܠܫܢܐ ܥܬܝܩܐ، ܚܒܪܐ ܕܠܫܢܐ ܥܬܝܩܐ ܝܠܗ ܚܕ ܫܡܐ ܠܝܬ ܠܗ ܡܥܢܝܐ، ܠܝܬ ܠܗ ܨܘܪܐ. ܐܘܦ ܗܘ ܠܫܢܐ ܥܬܝܩܐ ܝܠܗ. ܦܐܫ ܐܘܐ ܒܘܫ ܥܬܝܩܐ. ܚܕܟܡܐ ܩܐ ܦܪܫܬܐ ܝܠܗ، ܩܐ ܦܪܫܬܐ. ܠܐ، ܡܪ ܐܝܬ ܗܘܐ ܗܘ ܠܫܢܐ ܣܦܪܝܐ، ܠܫܢܐ ܕܥܕܬܐ، ܠܫܢܐ ܣܦܪܝܐ. ܘܐܚܪܢܐ ܕܝܚ ܙܐ، ܐܝܐ ܠܫܢܐ ܣܦܪܝܐ، ܠܐ ܣܦܪܝܐ ܠܐ ܝܕܥܢ، ܝܥܢܝ ܡܐܝܟܐ ܝܢܐ، ܐܝܬ ܗܘܐ ܠܫܢܐ ܣܘܪܝܝܐ ܩܪܝ ܗܘܐ ܠܗ. ܟܣ ܡܥܪܒܝܐ ܒܬ ܐܡܪܝ ܗܘܐ ܟܬܘܒܘܢܘܝܘ. ܟܠ ܠܫܢܐ ܕܟܬܒܬܐ. ܝܗܘܐ ܐܚܟܝ ܒܬ ܐܡܪܝ ܗܘܐ ܛܘܪܘܝܘ، ܚܪܬܐ ܒܬ ܐܡܪܝ ܗܘܐ ܟܬܘܒܘܢܘܝܘ. ܝܢ ܣܘܕܝܐ ܝܢ ܣܦܪܝܐ، ܠܐ ܕܪܫܚ ܠܕܐܘܐ ܡܢܕܝ ܣܒܒ ܐܢܐ ܫܡܢ̈ܐ ܠܐ ܡܙܝܕܝ ܘܡܒܨܪܝ ܓܘ ܚܕ ܠܫܢܐ. ܠܐ، ܠܐ، ܐܢܐ ܠܐ ܝܠܗ ܕܪܫܐ ܒܘܬ، ܠܐ، ܠܐ، ܠܐ ܡܪܘܟ، ܐܢܐ ܡܪܢ ܡܘܕܝ ܐܢܐ ܠܐ، ܝܥܢܝ، ܩܕ ܘܣܡ ܠܝܬ ܠܝ ܟܬܪܐ ܒܕܐܝܐ. ܪܒܐ ܨܦܝܝ. ܓܘ ܕܐܢܐ ܡܬܚܐ ܡܢ 150 ܫܢ̈ܐ ܢܝܚܐ ܢܝܚܐ، ܒܫܘܪܝܐ ܐܝܡܢ ܕܫܘܪܝ ܠܗܘܢ ܐܪܥܘܬܐ ܕܠܫܢܐ ܕܝܘܡܬ ܗܘܐ ܝܗܘܐ ܠܥܙܐ ܕܐܘܪܡܝ. ܐܝܢܐ ܗܘ ܕܩܪܐ ܨܦܝܝ ܘܩܪܝ ܠܗ ܡܨܚܨܐ ܨܦܝܝ، ܘܚܙܐ ܡܢܝ ܝܗܘܘ ܐܢܝ ܕܝܗܘܘ ܦܫܘܩܐ، ܒܬ ܚܙܐ ܩܕ ܪܒܐ ܟܗܢ̈ܐ ܐܝܬ ܗܘܐ ܠܢ ܡܢ ܗܓܪܝ، ܡܢ ܬܚܘܡܐ، ܡܢ ܕܝܪܐ، ܦܪܝܫܐܝܬ ܬܚܘܡܐ ܘܕܝܪܐ. ܘܟܗܢ̈ܐ ܐܚܪ̈ܢܐ ܕܐܝܬ ܗܘܐ، ܘܡܢ ܒܢܝ̈ ܐܘܪܡܝ ܐܚܪ̈ܢܐ ܗܘܐ ܝܬܝܒ̈ܐ، ܘܡܢ ܐܡܪܝܟܝ̈ܐ. ܐܡܪܝܟܝ̈ܐ ܝܗܘܘ ܡܠܫܢܢ̈ܐ، ܝܗܘܘ linguists، علماء لغة. ܦܘܫܩ ܠܗܘܢ ܐܝܟ ܕܡܨܝ ܠܗܘܢ ܒܢܝܐ ܥܠ ܣܘܪܐܦܐ ܝܢ ܒܢܝܢܐ ܕܡܡܠܠܐ، أبنية الكلام ܐܡܪܝ ܠܗ. ܕܝܗܘܐ ܕܫܬܐ ܕܐܘܪܡܝ، ܐܝܢܐ ܩܪܝܡܐ ܒܪܒܐ ܒܪܕܫܐ، ܪܒܐ تعابير ܕܝܢܐ ܡܢ ܛܘܪܐ. ܢܝܚܐ ܢܝܚܐ ܫܘܪܝ ܠܗܘܢ ܚܕܟܡܐ ܒܟܬܒܐ ܡܕܪܘܣܐ. ܚܕ ܡܢ ܕܐܢܝ ܕܝܗܘܐ ܓܘ ܕܐܢܝ ܨܝܕ̈ܐ ܕܡܕܪܣܐ ܝܗܘܐ ܡܡܘܢ ܕܒܒܝ. ܐܘܐ ܣܘܠܘܡܘܢ ܕܐܘܪܡܝ ܩܪܐ ܠܗ، ܘܐܘܐ ܣܘܠܘܡܘܢ ܣܒܒ ܓܘ ܐܘܪܡܝ ܗܘܝ ܗܘܐ. ܗܘ ܚܕ ܐܢܫܐ ܒܣ ܡܗܝܪܐ ܝܗܘܐ ܒܠܫܢܐ. ܝܗܘܐ ܡܢ ܡܪܝ ܬܐܘܡܐ ܥܒܕܘ. ܓܪܘܒܐ ܝܢܐ، ܠܐ ܝܢܐ ܡܨܝܐ ܩܐ ܪܒܐ ܣܒܒ ܙܐ ܝܗܘܐ ܒܙܘܕܐ ܥܕܬܢܝܐ. ܚܕ ܦܪܩܐ ܕܗܘ ܐܚܪܢܐ ܟܬܒ ܗܘܐ ܒܚܕ ܓܗܐ ܦܪܝܫܐ. ܚܪܬܐ ܒܚܙܬ ܚܕܟܡܐ ܦܠܝܛܐ ܝܢܐ ܒܚܕܟܡܐ ܐܡܪܚ ܠܗܘܢ ܬܐܘܪܝܐ ܒܘܬ ܠܫܢܐ، ܒܠܚܡܐ ܝܗܘܐ ܡܢ ܕܗܝ ܥܕܢܐ ܝܥܢܝ. ܘܐܝܟ ܥܝܕܐ ܕܫܡܝܐ ܝܥܢܝ ܓܘܢܐܝܬ ܐܢܐ ܒܬܢܢܘܟ. ܟܐ ܚܫܒܝ ܩܕ ܟܡܐ ܕܚܕ ܠܫܢܐ ܥܒܕܬ ܠܗ ܟܬܘܢ، ܗܘ ܒܘܫ ܨܦܝܝ ܠܫܢܐ ܝܠܗ. ܐܝ ܡܕܡܢܐ ܐܢܐ ܟܬܝܒܐ، ܟܬܒ ܠܝ، ܒܬ ܟܬܒܢ ܚܕ ܛܠܬܐ، ܚܕ مسرحية ܙܥܘܪܬܐ ܝܥܢܝ، ܒܠܟܐ ܕܩܐ ܝܠ̈ܐ ܙܥܘܪ̈ܐ ܥܒܕܢܗ. ܒܘܬ ܠܫܢܐ. ܪܒܐ ܝܘܩܪܐ ܡܙܝܕ ܠܢ ܠܕܐܘܐ ܠܫܢܐ ܚܕܬܐ ܕܝܘܚ ܒܟܬܒܐ ܒܝܗ. ܘܕܐܢܐ ܒܝܗܒܢ ܪܒܐ ܛܘܦܣܐ. ܘܕܐܢ، ܒܥܒܕܐ ܝܢܐ ܐܗܐ ܡܢܕܝ ܕܠܐ ܒܘܨܝܐ، ܕܠܐ بحث، by the way. ܘܚܫܒܬܐ ܩܕ ܝܕܥܝ ܠܫܢܐ. ܚܕܟܡܐ ܡܢ ܫܢܘܣܝܐ ܕܠܫܢܐ ܥܬܝܩܐ، ܕܝܠܗ ܦܪܝܩܐ ܡܡܠܠܢ ܠܫܢܐ ܦܪܝܩܐ ܡܢܗ، ܚܕܬܐ ܘܚܕܬܐ ܒܥܝ ܡܕܥܪܝ ܠܗܘܢ. ܝܗܒܢ ܛܘܦܣܐ. ܐܕܝܐ ܪܒܐ ܐܡܪܐ ܝܠܗ ܒܩܪ، ܫܘܦܐ ܕܒܩܪ. ܫܡܥ، ܦܬܚܐ. ܣܒܒ ܠܫܢܐ ܥܬܝܩܐ حرف حلقي ܝܠܗ ܗܘܐ، ܒܬ ܗܘܝܐ ܦܬܚܐ. ܦܪܚ، ܒܦܬܚܐ، ܒܫܘܦܐ ܕܦܪܚ. ܐܚܢܢ ܐܘܚ ܟܠܗ ܝܐ ܡܬܒܚ ܚܕ قاعدة ܣܒܒ ܐܢܐ ܟܣܠܝ ܦܪܨܘܦܐܝܬ، ܐܘܐ ܝܠܗ ܫܢܘܣܝܐ ܓܘ ܠܫܢܐ ܥܬܝܩܐ ܒܓܢܗ. ܡܛܝܚ ܗܘܐ ܠܚܕ ܬܢܚ، ܪܝܙܐ ܬܘܓܝܐ، ܚܕ نظام تهجئة ܦܫܝܛܐ. ܐܝܬ ܗܘܐ ܠܢ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܗܠܐ ܡܢ ܣܒܒ ܥܠܡܐ ܕܝܠܗ ܒܘܪܒܙܐ، ܚܕ ܓܘ ܐܝܪܢ، ܚܕ ܩܒܘܚܬܐ ܓܘ ܐܝܪܢ، ܚܕ ܓܘ ܥܝܪܩ، ܚܕ ܠܡܬܘ̈ܬܐ ܕܚܒܘܪ ܚܙܝܬ. ܗܠܐ ܢܦܝܠܐ ܝܗܘܐ ܐܢ ܕܝܗܘܐ ܒܟܬܒܐ، ܐܢ ܕܝܗܘܐ ܒܝܕܥܝܐ ܠܫܢܐ. ܢܦܝܠܐ ܝܗܘܐ ܚܘܬ ܟܪ ܕܡܡܠܠܐ. ܘܐܗܐ ܡܢܕܝ ܟܝܢܝܐ ܝܠܗ. ܐܝܢܐ ܐܝܟ ܕܩܡ ܚܕܟܡܐ ܐܡܪܘܟ، ܐܘܐ ܠܫܢܐ ܕܝܘܚ ܒܟܬܒܐ ܣܦܪܘܬܐ ܙܐ ܒܝܗ، ܣܦܪܝܘܬܐ. ܕܘܙ، ܒܣ ܟܪ ܟܠܚ ܐܚܢܢ ܠܚܕ ܪܝܙܐ. ܡܣܒܒ ܐܘܐ ܠܫܢܐ ܕܐܕܝܐ ܐܡܪܢ، ܐܘܐ ܝܠܗ ܠܫܢܐ ܦܪܝܫܐ، ܝܠܗ ܚܕ ܬܘܩܢܐ ܕܡܡܠܠܐ ܦܪܝܫܐ ܡܢ ܠܫܢܐ ܥܬܝܩܐ. نظام كلام، لغة ܝܠܗ نظام كلام. ܒܣ ܡܓܢ. So ܐܘܐ ܐܕܝܐ ܩܐ ܛܘܦܣܐ. ܚܪܬܐ ܒܐܬܝܐ ܝܢܐ ܒܟܬܒܐ ܚܒܪܐ ܘاشتقاق ܕܝܗ، ܚܫܒܢ ܛܘܝܒܐ ܕܝܗ، ܝܢ etymology ܡܐܟ ܕܐܡܪܝ ܒEnglish، ܝܢ ܫܪܫܐ ܕܝܗ، origin، ܒܥܝ ܟܠܗ ܟܬܒܝ ܠܗ ܓܘ ܕܗܘ ܚܒܪܐ ܕܐܕܝܐ ܡܦܠܘܚܘܟ ܕܝܠܗ ܪܚܝܩܐ ܡܢ ܕܗܘ ܡܢܕܝ. ܝܥܢܝ ܓܠܝܦܐ ܚܫ ܐܡܪܚ، منحوت. ܘܦܠܛܐ ܝܢܐ ܒܚܕܟܡܐ ܬܐܘܪܝܐ ܕܠܐ ܒܘܨܝܐ ܡܐܟ ܕܐܡܪܝ ܩܐ ܛܘ ܓܠܕܐ. ܓܠܕܐ ممكن ܗܘ ܚܒܪܐ ܢܘܟܪܝܐ ܗܘܝܪܗ ܓܘ ܠܫܢܢ. ممكن. ܐܕܝܐ ܐܬܝܐ ܝܢ ܐܢܐ ܓܘ ܕܐܢܐ ܡܬܚܪ̈ܝܐ ܒܚܙܝܐ ܝܢ ܐܝܢܐ ܒܟܬܒܐ ܥܓܠܕܐ. على أساس عجل. ܘܗܝ ܕܝܡܐ ܟܐ ܐܬܝ ܠܗ. ܚܙܝ، ܐܢܐ ܠܐ ܒܥܝܢ ܐܡܪܢܘܟ ܠܕܐܘܐ ܚܒܪܐ ܒܓܢܗ. ܐܝܡܢ ܚܙܐ ܠܝ ܥܓܠܕܐ، ܐܢܐ ܥܒܕ ܠܝ ܒܘܨܝܐ. ܓܘ ܠܫܢܐ ܥܪܒܝܐ ܥܬܝܩܐ، ܠܫܢܐ ܥܪܒܝܐ ܥܬܝܩܐ، ܐܓܠܘܕܐ ܡܥܢܝܐ ܡܘܠܝܙܬܐ. ܐܓܠܘܕܐ. ܐܓܠܘܕܐ. وبجلوذ يعني بسرعة. ܘܡܢ ܕܐܘܐ فعل جلذ ܦܝܫܬܐ ܝܠܗ جلز. زين، ومنها جلاوزة. ܕܐܡܪܝ جلاوزة النظام، ܝܢ جلاوزة الأمير، ܐܢܝ ܐܘܪ̈ܚܬܐ ܩܡ ܩܡ. So، ܕܝ ܐܚܬܘܢ ܕܠܐ ܐܢ ܐܘܠ ܐܝܬܠܝ ܫܪܫܐ ܫܡܝܐ. أجل ܝܥܢܝ ܡܘ؟ ܘܡܘ ܐܝܬ ܚܠܛܐ ܩܕ ܦܝܫܠܗ ܓܠܕܐ؟ ܚܫܒܚ ܝܗܘܐ ܓܠܕܐ، ܦܝܫܠܗ ܓܠܕܐ. ܒܠܫܢܐ ܥܬܝܩܐ ܐܡܪܬ ܗܫܥܐ. ܚܪܬܐ ܐܡܪܚ ܗܫܐ. ܙܝܪܡ ܠܗ ܐܠܦ ܠܐܟܐ ܥܝܢ ܙܠܗ. ܡܘ ܐܝܬ ܙܝܢܐ ܩܕ ܐܘܐ ܠܫܢܐ ܓܠܒ، ܢܝܚܐ ܢܝܚܐ ܓܠܒ. ܓܠܝܦܐ ܝܠܗ ܡܛܝܐ ܠܕܐܗܐ. ܠܐ ܡܨܬ ܟܬܒܬ etymology، ܝܥܢܝ اشتقاق، ܘكلمة ܓܘ ܟܬܒܬܐ ܓܘ ܣܦܪܝܘܬܐ. ܐܘܐ ܫܘܪܐ ܠܟܣܝܩܘܢ ܝܠܗ. ܐܝܡܢ ܕܡܬܒܝܬ ܓܘ ܠܟܣܝܩܘܢ. ܓܘ ܠܟܣܝܩܘܢ ܕܡܬܒܝ ܩܕ ܐܝܐ ܐܬܝܬܐ ܝܠܗ ܡܐܟܐ. ܐܘܐ ܚܒܪܐ. ܟܝܐ. ܐܕܝܐ ܟܝܐ، ܐܘܐ ܚܒܪܐ ܡܦܠܚܝܬܘܢ. ܐܘܟܝ. ܐܬܝܬܐ ܝܠܗ ܡܢ شيعة. ܐܘܟܝ. ܗܕܝܐ ܐܢܬ ܐܢ ܟܬܒܬ شيعة، ܠܝܬ ܚܕ ܩܪܝ ܠܗ ܟܝܐ. ܘܐܢ ܐܡܪܬ ܩܬܘ ܐܝܐ ܓܪܓ ܩܪܝܐ ܟܝܐ، ܐܢܬ ܬܪܩܘܠܐ، ܡܬܒܝ ܬܘܪܩܠܐ. ܐܪܩܘܠܐ ܠܕܘ ܕܒܥܝ ܕܝܠܦ، ܦܪܝܫܐܝܬ ܓܘ ܚܕܝܐ ܥܕܢܐ، ܕܐܚܢܢ ܡܨܥܝܐ ܕܡܠܦܬܐ، ܐܝܢܐ ܚܕܟܡܐ ܦܝܫܐ ܠܝܬ، ܝܥܢܝ ܒܚܝܠܐ ܝܘܚ ܡܨܝܐ ܫܬܐܣܚ ܓܢܢ ܩܕ ܡܨܚ ܡܩܪܚ. ܚܕ ܘܚܕ ܡܬܒܝ ܬܘܪܩܠܐ، ܘܟܠ ܫܢܬܐ ܝܢ ܬܪܝ ܦܠܛܐ ܝܠܗ ܩܬܢ ܚܕ ܚܕܬܐ، ܦܠܘܛܐ ܝܠܗ ܚܕ ܩܢܘܢ ܩܡ ܓܢܗ. ܩܡܘ ܡܬܒܝܬ ܩܐ ܛܘܦܣܐ، ܩܪܢ، ܐܢܬ ܡܬܒ ܠܘܟ ܚܕ ܙܠܡܐ ܩܫܝܐ، ܚܘܬ ܪܝܫ، ܘܝܘܕ ܘܢܘܢ. ܐܝܐ ܒܩܪܬ ܠܗ ܩܪܝܢ، ܐܢ ܟܬܝܒܐ ܠܘܟ ܕܐܘܐ ܦܨܠܐ. ܒܥܝܬ ܠܐ ܒܥܝܬ ܣܒܒ ܐܘܐ ܙܘܥܐ، ܐܘܐ ܝܠܗ ܫܘܠܗ. ܘܐܝܐ ܝܘܕ ܒܩܪܝܐ ܒܬܪ ܡܢܗ. So ܐܢܬ، ܐܢܐ ܐܡܪܢ ܩܪܢ. ܐܡܪܐ ܝܠܗ ܐܚܪ ܠܐ ܐܝܐ ܒܫܠܡܐ ܝܠܗ ܒܐܠܦ. ܐܘܟܝ، ܩܐ ܕܝܝ ܡܘ؟ ܒܫܠܡܐ ܝܠܗ ܡܘܪܡܠܝ. ܡܘܪܡܠܝ ܒܡܠܘܬܘܬܐ، بالإضافة للضمير. ܪܡ ܠܗ ܟܠ ܐܠܦ ܕܝܠܗ ܦܠܐ، ܗܕܝ قاعدة ܝܠܗ. ܙܐܝܕ ܐܝܐ ܩܐ ܛܘܦܣܐ ܚܒܪܐ ܕܒܫܡܥܝܐ، ܒܒܙܝܐ، ܒܩܛܥܝܐ. ܐܝܐ ܕܝܠܗ ܟܠܗ ܒܥܝܢ. ܐܢܬ ܡܨܢ ܒܠܐ، ܩܢܘܢܐ ܕܠܝܬ ܠܗ ܫܘܕܐ. ܟܠ ܐܝܡܢ ܐܝ ܐܬܘܬܐ ܕܩܡ ܐܝ ܥܝܢ، ܥܝܢ ܡܚܬܡܢܝܬܐ، ܕܩܡ ܐܠܦ ܡܚܬܡܢܝܬܐ. ܟܠ ܥܕܢܐ ܕܝܠܗ ܡܙܝܥܢܝܬܐ، ܝܠܗ محركة، ܒܩܪܝܐ ܝܠܗ ܥܝܢ ܝܐ. ܟܠ ܥܕܢܐ ܕܝܠܗ ساكنة، ܒܗܘܝܐ ܝܠܗ ܝܢ ܡܪܬ ܡܪܐ، ܝܢ ܡܪܐ، ܝܢ ܡܪܐ. ܝܥܢܝ قاعدة ܝܠܗ، ܠܐ ܒܥܝ ܠܗ ܗܢܐ. ܐܕܝܐ ܒܕܥܝܐ. ܩܐ ܛܘܦܣܐ ܠܐ ܝܕܥ. ܩܡܘ ܠܐ ܝܕܥ، ܝܕܥ. ܦܪܩ ܠܗ ܬܡܐ. ܝܕܥ ܩܡܘܕܝ ܝܠܗ، ܝܠܗ. ܗܕܝܐ ܐܢܐ ܐܝ ܙܐ ܠܝܬ ܠܝ ܟܬܪܐ، ܝܥܢܝ، ܩܒܠܢ ܒܐܡܪܐ ܒܫܠܡܘܬܐ. ܐܝܬ ܚܕ ܡܢܕܝ ܓܘ ܠܫܢܐ ܐܡܪܝ. ܩܢܘܢܐ ܕܠܫܢܐ ܝܢ ܬܘܪܨ ܡܡܠܠܐ ܝܠܗ ܩܢܘܢܐ ܫܠܡܘܬܢܝܐ. ܫܠܡܘܬܢܝܐ ܝܥܢܝ ܗܘܝܐ ܝܢܐ بالإجماع. ܠܐ ܡܨܢ ܐܢܐ، ܐܢܬ ܡܨܬ ܡܚܫܚܬ. ܡܨܬ ܡܚܫܚܬ، ܡܚܫܘܚܐ ܝܘܢ ܗܕܟܐ ܟܬܒܚ ܠܗ ܐܗܐ ܡܢܕܝ. ܐܝܢܐ ܩܛܥܬ ܠܗ ܩܕ ܐܝܐ ܝܠܗ ܘܡܠܚܡܬ ܟܬܒܐ ܘܒܚܠܐ. ܥܒܕ ܠܗܘܢ ܪܒܐ، ܝܥܢܝ، ܐܕܝܐ ܡܫܟܚܬ ܟܠ ܥܕܢܐ ܘܦܠܛ ܠܗ ܩܐ ܕܝܢ ܚܕ فتوى ܘܠܫܢܐ ܘܓܘ ܕܐܝܐ ܐܗܘܠ ܐܚܢܢ ܠܫܢܐ ܒܬ ܢܦܠ ܘܒܬ ܐܙܠ. ܒܣ ܩܡܘܕܝ ܝܠܗ ܗܕܟܐ ܐܣܩܬ ܗܘܐ ܠܢ ܚܕܐ ܣܝܥܬܐ ܡܕܒܪܢܬܐ ܕܐܗܐ ܡܢܕܝ، ܚܕܐ ܣܝܥܬܐ ܕܟܠܗ ܫܠܡܝ ܐܠܗ. ܩܡܘܕܝ ܝܠܗ ܟܠ ܟܬܒܐ ܝܢ ܟܠ ܬܪܝ ܬܠܬܐ ܟܬܒ̈ܐ ܒܓܘܓܐ ܒܚܕܐ ܐܘܪܚܐ؟ ܙܐ، ܫܢܬܐ ܕܥܒܪܐ ܓܘ ܝܘܡܐ ܕܠܫܢܐ، ܐܘܐ ܡܢܕܝ ܐܡܪܝ. ܐܢܐ ܐܡܪܝ، ܐܢܐ ܫܘܬܐܣ̈ܐ ܕܐܝܬܠܢ، ܕܐܝܬܠܗܘܢ ܚܕܟܡܐ ܡܨܝܬ̈ܐ ܡܐܟ ܕܐܗܐ ܫܘܬܐܣܐ، ܡܐܟ ܡܘܬܒܐ ܐܘܡܬܢܝܐ ܐܬܘܪܝܐ. ܐܢܐ ܐܝܬܠܗܘܢ ܡܨܝܬܐ ܙܘܙܢܝܬܐ، ܨܦܝܝ ܩܕ ܟܠ ܫܢܬܐ ܩܛܪܚ ܚܕ ܟܢܘܫܝܐ ܬܒܝܠܝܐ ܕܒܘܬ ܠܫܢܐ. ܡܐܟ المجمع اللغوي العربي. ܕܪܫܚ ܠܕܐܢܐ ܡܢܕܝܢ̈ܐ، ܒܣ ܡܢ ܓܢܘܟ. ܠܝܬܠܢ أكاديمية، ܐܚܢܢ ܠܝܬܠܢ أكاديمية. ܒܥܝܐ ܠܢ ܕܐ ܣܝܥܬܐ أكاديمية ܕܠܫܢܐ ܐܬܘܪܝܐ. ܐܢܐ ܝܢܐ ܟܬܪܝ ܐܢܐ ܓܘ ܠܫܢܐ، ܚܙܝܬܢ ܒܕܘܙܘܬܐ ܐܢܐ. ܠܝܬ ܠܝ ܟܬܪܐ ܒܠܫܢܐ ܥܬܝܩܐ. ܐܢܐ ܗܡܙܡܢ ܠܫܢܐ ܥܬܝܩܐ ܒܛܝܦܘܬܐ. Of course، ܝܥܢܝ ܒܕܘܙܘܬܐ ܠܐ ܙܐ ܡܥܪܒܝܐ ܣܒܒ ܐܘܠܐ ܙܝܢ ܩܪܝܐ. ܡܨܢ ܡܚܦܛܢ ܗܡܙܡܢ ܡܕܢܚܐܝܬ، ܐܝܢܐ ܠܝܬ ܠܝ ܟܬܪܐ ܒܠܫܢܐ ܥܬܝܩܐ، ܠܝܬ ܠܝ ܟܬܪܐ ܒܟܬܒܬܐ ܕܠܫܢܐ ܥܬܝܩܐ، ܠܝܬ ܠܝ، ܗܠܐ ܫܥܪܝ ܐܢ ܕܝܢܐ ܒܘܫ ܪ̈ܫܝܐ ܝܢܐ ܒܠܫܢܐ ܥܬܝܩܐ. ܒܣ ܗܘ ܠܫܢܐ ܒܢܝܬܐ ܕܝܗ ܒܢܝܢܐ ܦܪܝܫܐ ܝܠܗ. ܕܠܐ ܫܟ. ܐܘܐ ܠܐ ܝܢܐ ܦܪܫܐ. ܐܡܪܝ ܠܘܟ ܣܒܒ ܓܘ ܠܫܢܐ ܥܬܝܩܐ ܗܕܟܐ ܝܠܗ. ܠܐ، ܠܝܬ ܠܢ ܫܘܠܐ ܒܝܗ. ܝܗܒܢܘܟ ܐܢܐ ܛܘܦܣܐ ܐܚܪܢܐ. ܫܦܝܪܐ. ܐܚܢܢ ܐܝܡܢ ܕܝܘܚ ܡܩܪܘܝܐ ܙܘܥܐ، ܘܟܠ ܙܘܥܐ ܡܘܕܝ ܝܠܗ، ܝܥܢܝ ܡܘܕܝ ܥܒܕ ܠܐܬܘܬܐ، ܝܥܢܝ ܩܠܐ ܡܘܕܝ ܝܠܗ، ܩܠܐ ܕܗܘ ܙܘܥܐ. ܒܐܡܪܐ ܝܘܚ ܩܐ ܛܘܦܣܐ، ܐܗܐ ܝܠܗ ܚܕ ܙܩܦܐ، ܝܠܗ ܚܕ ܙܘܥܐ ܝܪܝܟܐ، ܦܬܚܐ، ܝܠܗ ܚܕ ܙܘܥܐ ܟܪܝܐ، ܐܬܘܬܐ ܕܒܬܪ ܡܢܗ ܝܠܗ ܕܘܪܐ. ܝܥܢܝ ܗܘܐ ܚܕ ܗܓܝܢܐ ܕܒܝܪܐ ܒܬܪ ܡܢܗ. ܝܥܢܝ مقطع لفظي مغلق. ܐܚܪܬܐ مقطع لفظي مفتوح. ܩܐ، ܛܘ، ܠܐ، ܩܐ ܐܡܪܢ. ܓܒܪܐ. Closed syllable. ܗܓܝܢܐ ܕܒܝܪܐ. ܚܪܬܐ ܒܐܬܝܐ ܝܘܚ ܡܩܪܘܝܐ، ܡܬܘܝܐ ܝܘܚ، ܐܡܪܚ ܟܬܘܒ ܫܦܝܪܐ ܚܕ ܐܣܟܘܠܝܐ ܝܠܗ. ܒܟܬܒܐ ܝܠܗ ܡܬܘܝܐ ܠܗ ܙܩܦܐ، ܝܘܣܦ ܫܝ، ܐܡܪܐ ܠܗ ܐܝܐ ܓܪܓ ܗܘܝܢ ܐܘܟܝ ܪܒܐ ܨܦܝܝ، ܐܢ ܩܪܬ ܠܗ، ܒܩܪܬ ܠܗ ܫܦܝܪܐ ܐܚܪܢܐ. ܩܠܘܠܐ، ܒܩܪܬ ܠܗ ܩܠܘܠܐ، ܚܘ ܠܐ ܝܠܗ ܡܢܗ. بالمناسبة، ܝܥܢܝ ܒܝܢ ܡܢܘܟ، ܒܟܬܒܐ ܕܒܦܬܚܐ ܩܠܘܠܐ ܝܠܗ ܒܘܘ ܪܒܨܐ، ܠܐ ܝܠܗ ܒܘܘ ܪܘܚܐ. ܘܠܐ ܝܢܐ ܦܪܫܐ ܙܐ ܐܘܦ ܓܘ ܠܫܢܐ ܣܘܕܝܐ. ܒܝܠ ܫܘܡܗܐ، ܒܝܠ صفة. ܘܒܝܠ ܚܕ اسم ܝܠܗ فعل، اسم فاعل. ܒܝܬ ܫܡܐ. ܛܘܦܣܐ ܐܝܡܢ ܕܐܡܪܬ، ܚܕ ܐܡܪܬ، ܐܝܡܢ ܕܐܡܪܬ ܥܠܘܠܐ. ܚܙܬ ܪܒܐ ܗܡܙܡܢ̈ܐ ܡܚܕܢܐ ܓܘ ܠܫܢܐ ܥܬܝܩܐ ܒܘܘ ܪܘܚܐ. ܩܡܘ؟ ܣܒܒ ܓܘ ܠܫܢܐ ܥܬܝܩܐ ܐܡܝܪܐ ܝܠܗ ܐܬܘܬܐ ܕܬܠܬܐ ܗܘܝܐ ܪܘܚܐ. ܝܒܐ، ܐܝܐ نسبة ܫܡ ܥܒܘܕܐ، ܐܘܐ ܠܐ ܝܠܗ فاعل. الشارع لا يفعل، ܓܘܢܝ ܫܡܐ ܝܠܗ. ܠܐ ܝܠܗ فاعل. ܦܪܩܢܐ. So ܠܝܬ ܐܝܐ، ܝܥܢܝ ܐܝܐ ܗܡܫܐ ܒܕܝܪܝ ܠܘܟ ܚܙܝ ܓܘ ܠܫܢܐ ܥܬܝܩܐ. ܝܐ، ܚܕ ܓܗܐ ܐܡܪܢ ܚܕ ܒܪܬ ܟܬܒܐ، ܒܝܬ ܝܠܗ. ܐܝܐ ܡܨܚ ܐܡܪܚ ܠܗ ܚܕ ܥܝܢ ܝܠܗ. ܐܝܢܐ ܓܘ ܠܫܢܐ ܥܬܝܩܐ ܐܝܬ ܪܒܐ ܕܘܟܢ̈ܐ ܒܚܙܬ ܠܗ ܟܬܝܒܬܐ ܒܗܘܓܝܐ ܦܪܝܫܐ. ܐܘܦ ܚܒܪܐ ܕܟܪܐ، ܒܚܙܝܐ ܝܬ ܕܟܪ؟ ܐܙܠܬ ܠܩܡܘܣܐ ܕPaine Smith. ܚܕ ܠܗ ܕܟܪ ܒܬܘ، ܡܬܒܝ ܒܪܩܘܒܠ ܕܟܪ. ܒܕ ܐܢܐ ܕܐܟܝ ܟܬܒܢ ܚܒܪܐ ܕܬܚܪܘܢܝܐ. ܕܘܟܪܢܐ. ܠܐ، ܠܐ، ܬܚܪܘܢܝܐ. ܕܘܟܪܢܐ، ܐܘܟܝ، ܕܠܬ ܝܠܗ، ܒܫܡܥܐ ܝܠܗ. ܚܒܪܐ ܕܬܚܪܘܢܝܐ ܕܐܟܝ ܟܬܒܢ؟ ܡܪܝ، ܕܟܪܘܢܝܐ. ܠܐ، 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 ܠܐ ܐܬܐ ܠܗ. So، ܐܝܬ ܚܕܟܡܐ ܡܢܕܝܢ̈ܐ، ܩܬܘ ܐܝܡܢ ܕܐܡܪܚ ܙܩܦܐ ܘܝܠܗ ܒܙܝܢ، ܒܝܕܥܝܐ ܕܐܟܝ، ܐܝ ܥܕܢܐ ܐܝܬ ܠܗ ܦܘܫܩܐ ܩܡܘ ܝܠܗ ܒܗܘܝܐ ܣܡܟܬ ܐܝܐ ܙܝܢ. ܐܝܐ ܐܝܬ ܠܗ ܦܘܫܩܐ، ܝܥܢܝ ܓܘ ܙܘܥܐ ܕܠܫܢܐ، ܓܘ ܕܝܢܡܝܟܐ ܕܠܫܢܐ. ܣܒܒ ܩܘܦ ܘܙܝܢ ܝܢܐ ܬܪܝ ܐܬܘܬ̈ܐ ܙܕܪܝ ܓܘ ܪܫܐ. ܝܥܢܝ، ܝܗܒܝ ܐܢ ܡܬܒܬ ܨܦܬܘܟ ܓܘ ܢܬܝܬܘܟ، ܐܡܪܬ ܩܐ، ܩܐ ܒܚܙܬ ܠܟ ܕܙܕܪܐ ܓܘ ܗܢܐ. ܙܝܢ ܗܕܟ، ܠܝܬ ممكن ܡܨܬ ܩܪܬ ܠܗ ܬܪܝ ܐܬܘܬ̈ܐ ܕܗܘܝ ܗܕܟ. ܡܢ ܗܢܐ ܐܠܐ ܚܕ ܡܢܗ ܝܢ ܓܪܓ ܩܫܝܐ ܝܢ ܓܪܓ ܪܟܚܐ. So ܐܢܐ ܠܝܬ ܠܢ ܟܬܪܐ ܒܝܗ. ܐܢܐ ܝܠܗ ܕܐܟܝ ܟܬܒܬ ܠܗ ܗܪ ܒܩܪܝ ܠܗ ܗܕܟ. ܟܬܪܐ ܝܠܗ ܓܘ ܕܐܢܐ ܗܘܓܝܐ ܐܚܪܝܐ، ܦܪܝܫܐ ܕܘܢ ܦܠܛܐ ܠܝܬܢ ܓܘ ܥܝܪܩ، ܓܘ لون. ܓܘ ܡܘܕܝ ܦܠܛܐ؟ لون. ܠܐ ܝܘܢ ܝܥܢܝ. ܐܝܐ ܚܒܪܐ ܕܐܝ، ܐܝܐ ܚܒܪܐ ܕܐܝ. ܚܙܬ ܡܘܕܝ ܗܘܓܝܐ ܝܪܢܝ ܗܘܐ ܠܗ ܒܝܢ ܐܢܐ ܗܘ ܐܝܬ ܠܝ ܩܪܐ ܩܬܝ، ܐܝܟ ܡܨܝܬܐ ܥܒܝܕܐ ܝܢܐ ܐܚܪܢܐ. ܡܓܘܪܒܐ ܝܢܐ، ܐܢܐ ܡܓܘܪܒܐ ܝܢܐ ܩܕ ܥܒܕܝ ܚܕ ܪܙܐ، ܝܥܢܝ ܚܕ ܟܠܗ، ܠܝܬ ܗܕܟܐ ܡܢܕܝ. ܠܝܬ ܗܕܟܐ ܡܢܕܝ. ܝܥܢܝ ܚܕ ܛܘܦܣܐ ܐܢܐ ܒ60، ܐܚܘܢܝ ܡܘܬܒܐ ܠܗ ܚܕ ܡܓܠܬܐ ܕܐܡܪܝܟܝ̈ܐ ܐܢ ܒܚܠܛܐ ܝܗܘܐ Time Magazine ܝܢ Washington Post. ܠܐ Washington Post، Time ممكن. ܐܢܐ ܡܬܒܐ ܗܘܐ، ܡܓܘܒܝܐ ܗܘܐ 10 ܪ̈ܫܢܐ ܕܕܘܢܝܐ. ܚܕ ܡܢܝܗܝ ܗܘܐ جمال عبد الناصر. ܐܢ ܒܘܫ ܫܦܝܪܐ ܕܟܠܗ. ܚܪܬܐ ܫܩܝܠܐ ܗܘܐ ܐܘ ܕܝܢܐ ܥܝܢܐ ܒܘܫ ܫܦܝܪܐ ܡܢ ܟܠܗ، ܡܘܬܒܐ ܗܘܐ ܠܗܘܢ ܥܝܢܐ ܬܡܐ. ܐܘ ܕܝܠܗ ܢܚܝܪܐ ܒܘܫ ܫܦܝܪܐ ܡܢ ܐܚܪ̈ܢܐ، ܡܘܬܒܐ ܗܘܐ ܬܡܐ. ܢܬܝܬܐ ܗܕܟ ܦܘܡܐ ܣܦܘ̈ܬܐ، ܦܠܝܛܐ ܗܘܐ ܗܘ ܐܢܫܐ ܒܘܫ ܨܘܢܐ ܓܘ ܕܘܢܝܐ. So ܐܚܢܢ ܠܫܢܢ ܠܐ ܡܨܚ ܥܒܕܚ ܠܗ ܗܕܟ ܫܩܠܚ. ܠܐ ܚܕ ܐܪܝܬܐ ܡܟܐ، ܚܕ ܐܪܝܬܐ ܡܬܐ. ܗܘܪ ܒܟ ܐܢܐ ܒܚܙܝܐ ܝܘܢ ܩܪܝܐ ܝܘܢ ܓܘ ܚܕ ܡܓܠܬܐ ܕܦܠܛܐ ܝܠܗ ܢܝܢܘܐ. ܠܐܟܐ ܦܠܛܐ ܓܘ ܫܝܟܓܘ؟ ܠܐ، ܠܐ، ܓܘ ܣܢ ܦܪܢܣܝܣܟܘ. ܟܠܝܦܘܪܢܝܐ. ܘܗܠܝܢ، ܗܠܝܢ ܝܥܢܝ ܩܡܘ. ܡܘܕܝ ܝܠܗ ܟܬܪܐ ܕܐܡܪܬ ܐܢܐ ܝܢ ܐܢܐ؟ ܩܡܘܕܝ ܡܝܘܪܐ ܚܕ ܐܪܝܬܐ ܡܢ ܠܫܢܐ ܥܬܝܩܐ ܡܬܘܝܬܐ؟ ܘܬܦܩ ܠܢ ܒܝܗ ܐܦܝܢ ܒܐܦܝܢ، ܐܦܐ ܒܐܦܐ ܝܘܢ. ܦܬܐ ܒܦܬܐ ܝܥܢܝ. ܠܐ، ܟܬܪܐ ܝܠܗ ܐܦܐ ܒܐܦܐ ܝܥܢܝ ܦܬܐ. ܝܐ ܒܐ، ܙܐ، ܐܝܓܗ ܝܕܥܝ ܗܘܐ ܡܐܟ ܕܐܡܪܝ ܩܐ ܕܝܘܟ ܠܫܢܐ ܥܬܝܩܐ ܨܦܝܝ. ܐܢ ܝܕܥܝ ܗܘܐ ܟܡܐ ܚܒܪ̈ܢܐ ܢܘܟܪܝܐ ܕܓܘ ܠܫܢܐ ܥܬܝܩܐ. ܪܒܐ. ܚܕ ܝܘܡܐ ܝܬܝܒܐ ܝܘܢ ܩܐ ܛܘܦܣܐ ܐܡܪܐ ܝܘܢ. ܐܢ ܡܙܝܘܕܐ ܝܘܢ ܡܨܢ ܡܟܠܬ ܠܝ ܝܥܢܝ. ܝܬܝܒܐ ܓܘ ܚܕ ܒܝܬ ܟܬܒ̈ܐ ܕܚܕ ܚܒܪܢ، ܐܦ ܗܘ ܚܕ ܣܦܪܐ ܝܠܗ ܪܒܝ ܐܒܪܗܡ ܝܠܕܐ. ܝܬܝܒܐ ܝܘܚ ܬܡܐ، ܥܒܝܪܐ ܝܠܗ ܚܕ ܐܡܝܪܗ، ܠܐ ܝܗܒܠ ܠܗܘܢ ܩܐ ܕܝܝ إجازة. ܘܐܚܪܢܐ ܐܡܝܪܗ ܩܐ ܕܝܗ، ܐܚܢܢ ܩܪܚ ܠܗ دستور. ܪܒܝ ܐܒܪܗܡ ܐܡܝܪܗ ܩܐ ܕܝܝ، ܐܡܘ ܒܬ ܐܡܪܐ ܠܘܟܘܢ ܡܘܕܝ ܝܠܗ ܒܣܘܪܬ. ܐܡܝܪܝ ܠܐ، ܐܢܐ ܠܐ ܐܡܪܢ، ܐܢܬ ܐܡܪܗ. ܐܢܐ ܝܕܥܢ ܡܘ ܒܥܝ ܗܘܐ ܡܢܝ. ܐܡܝܪܗ ܡܐ ܚܠܨ ܠܝ، ܐܡܝܪܗ ܦܣܣܐ. ܐܡܝܪܝ ܦܣܣܐ ܙܐ ܚܒܪܐ ܝܘܢܝܐ ܝܠܗ. ܙܐ؟ ܗܕܝ ܐܡܪܬ ܦܣܣܐ، ܕܝ ܐܡܪ ܒܫܩܠܐ ܦܣܣܐ. ܐܡܪ إجازة، ܠܐ ܐܡܪ إجازة. ܩܐ ܛܘܦܣܐ ܝܥܢܝ. ܐܢ ܐܡܪܐ ܒܠܟܐ ܣܒܒ ܡܘܦܠܚܬܐ ܝܠܗ ܓܘ ܠܫܢܐ ܥܬܝܩܐ، ܚܕ ܐܝܩܪܐ، ܠܐ ܝܠܗ ܚܕ ܟܬܪܐ. ܫܩܡ ܕܝܢܬ، ܡܘܕܝ ܝܠܗ ܡܘܕܝ ܓܘ ܠܫܢܐ، ܚܕܟܡܐ ܕܘܪ. ܐܝܬܠܢ ܗܡܙܡܢ̈ܐ ܓܘ ܣܘܕܝܐ. ܝܥܢܝ ܒܕܝܪܐ ܝܢܐ ܠܣܘܡܪ، ܘܒܕܝܪܐ ܝܢܐ ܠܐܟܕ. ܐܢ ܠܝܬ ܗܘܢ ܐܢܝ ܡܩܪܛܢ ܠܗܘܢ ܒܪܩܘܒܠ ܕܚܕ ܚܒܪܐ ܕܝܠܗ ܓܘ ܠܫܢܐ ܥܬܝܩܐ ܕܝܠܗ ܢܘܟܪܝܐ. ܐܬܘܬܐ ܕܐܠܦ ܓܘ ܠܫܢܐ ܥܬܝܩܐ ܒܘܫ ܐܝܬ ܚܒܪ̈ܢܐ ܝܘܢܝ̈ܐ ܓܘܗ ܡܢ ܕܐܝܬ ܚܒܪ̈ܢܐ ܕܠܫܢܐ ܕܝܢ. So، ܐܢܝ ܒܥܕܢܐ ܠܫܢܐ ܡܫܘܪܝܐ ܝܗܘܐ ܢܦܠܐ، ܦܝܫܐ ܗܘܐ ܡܓܒܐ ܡܦܠܚܝ ܗܘܐ ܐܚܟܝ ܟܬܒܝ ܚܕ ܡܨܥܝܐ، ܚܕ وسيلة. ܐܢ ܝܢܐ ܐܢܐ ܬܢܚ ܪܘܣܢܝ ܘܢܘܗܪܝ ܒܘܬ ܩܝܡܘܬܐ، ܒܘܬ ܐܗܘܠ ܕܠܫܢܐ ܕܝܢ ܐܕܝܘܡ. ܐܢ ܠܐ ܩܛܪܝ ܟܢܘܫܝܐ ܬܒܝܠܝܐ ܗܕܟܐ ܐܗܐ ܠܫܢܐ ܠܐ ܐܙܠ ܠܗ. ܠܐ ܐܙܠ ܠܗ. ܠܫܢܐ ܝܢܐ ܚܙܝ. ܐܝܬ ܦܪܫܘܢܝܐ ܕܝܗ ܕܝܪܚ ܠܕܝܗ ܒܝܠ ܚܠܙܐ ܘܒܝܠ ܠܫܢܐ. ܠܥܙܐ ܡܨܬ ܗܡܙܡܝ ܬܐ ܚܘܫ ܡܬܘ̈ܬܐ ܕܝܢ ܓܘ ܣܘܪܝܐ. ܟܠ ܡܬܐ ܬܘܠܐ. ܗܐ، ܠܙܐ. ܟܠܗ ܦܪܡܝ ܠܗ، ܠܝܬ ܗܘܐ ܠܗ مشكلة ܓܘ ܦܪܡܝܬܐ. ܐܢ ܠܝܬ ܗܘܐ ܠܗ ܟܘ ܡܢܕܝ ܟܬܝܒܐ ܐܘܦ ܚܕ ܡܢܕܝ ܠܐ. ܡܪܟܬ ܚܕܟܡܐ ܙܡܪ̈ܐ ܘܓܪ̈ܘܬܐ ܘܐܢܐ ܡܢܕܝܢ̈ܐ ܠܐ ܝܠܗ ܟܬܪܐ. ܐܝܡܢ ܕܝܠܗ ܒܗܘܝܐ ܠܫܢܐ، ܐܚܪܢܐ ܐܝܬ ܠܗ ܐܚܪܢܐ ܩܢܘܢܐ. ܘܐܝܬ ܠܗ ܣܦܪܝܘܬܐ. ܘܐܝܬ ܠܗ ܟܬܝܒܐ ܬܫܥܝܬܐ، ܘܐܝܬ ܠܗ، ܝܥܢܝ، ܚܕܟܡܐ ܡܢܕܝܢ̈ܐ ܕܝ ܓܪܓ ܫܠܡܚ، ܐܢ ܠܐ ܗܘܐ ܫܠܡܘܬܐ، ܐܢ ܠܐ ܗܘܐ، ܝܥܢܝ، بالإجماع. ܠܐ ܐܙܠ ܗܘܐ ܠܫܢܢ ܗܕܟܐ ܠܩܕܡܐ، ܢܝܚܐ ܢܝܚܐ، ܒܚܕܪ ܠܚܕܪܝ ܠܫܢܐ. ܚܙܐ ܠܝ ܚܕ ܒܢܝ̈ ܐܘܪܡܝ ܓܘ ܟܠܝܦܘܪܢܝܐ، ܠܐ ܝܕܥ ܗܘ ܡܢܕܝ ܥܒܕܬ ܠܗ. ܠܐ ܗܘܝܐ ܝܥܢܝ. ܠܐ ܝܐ. ܐܡܪܝ ܩܡܘ ܐܡܪܚ ܠܗ ܩܕܝܡܐ ܝܠܗ، ܐܡܪܝ ܡܘ ܐܝܬ ܠܘܟ ܟܬܪܐ ܕܐܡܪܬ ܠܐ ܗܘܝܐ؟ ܡܘܕܝ ܗܘܐ ܐܡܪ ܠܗ ܡܓܒ ܠܐ ܗܘܝܐ؟ ܠܐ ܝܐ. ܠܐ ܝܐ. ܗܐ، ܠܐ ܝܐ. ܗܐ ܣܒܒ ܐܘܢܐ ܩܕܝܡܐ ܓܘ ܡܡܠܠܐ، ܐܘܦ ܗܕܟܐ ܠܐ ܗܘܝܐ ܝܥܢܝ، ܒܚܓܐ. ܪܒܐ ܨܦܝܝ ܪܒܝ ܥܡܢܘܐܝܠ، ܐܓܪܬܘܟ ܡܛܐ ܠܗ ܩܕ ܐܝܬܠܢ ܩܛܪܐ ܪܒܐ ܓܘ ܬܘܪܨ ܡܡܠܠܐ ܘܣܢܝܩܐ ܝܘܚ ܠܚܕ ܫܘܬܐܣܐ ܠܫܢܝܐ ܩܕ ܟܦܫܝ ܟܠܗ ܫܠܡܝ ܟܠܗ ܟܬܒ̈ܢ ܫܠܡܝ ܠܚܕܐ ܐܘܪܚܐ. ܡܘܕܟܪܐ ܡܢ ܩܕܡ ܥܕܢܐ ܩܕ ܟܬܝܒܐ ܝܘܬ ܡܘܫܚܬܐ. ܐܝܬܠܘܟ ܚܕܟܡܐ ܡܘܫܚܬܐ ܡܢܘܟ ܩܪܬ ܗܘܐ ܠܢ ܡܢܗ؟ ܕܘܙܘܬܐ ܠܐ ܝܠܗ ܡܘܝܐ ܗܝܟ ܚܕ ܡܫܘܚܬܐ ܡܢܝ. ܐܝܟܐ، ܩܐ ܛܘܦܣܐ ܡܫܪܚ ܡܘܫܚܬܐ. ܐܝܟܐ ܝܬܘܢ ܦܪܝܣܐ ܡܘܫܚܬܘܟܘܢ؟ ܘܡܓܠܬܐ ܕܐܝܐ ܗܪܓܐ أكاديمية. ܘܩܕܡ ܡܢܗ ܡܓܠܬܐ ܕܗܪ ܐܘܦ ܐܝܢܝ ܝܗܘܐ Academic Society، JAS ܩܪܝ ܗܘܘ ܠܗ. ܡܓܠܬܐ ܐܩܕܝܡܝܬܐ ܚܕ ܡܢܕܝ ܐܝܡܢ ܦܠܚ ܠܗ، ܦܠܝ ܠܗ ܡܚܕܕܐ ܪܒܝ ܕܢܝܐܝܠ ܒܢܝܡܝܢ، ܐܠܗܐ ܡܢܚ ܠܗ، ܡܢ ܕܟܬܘܪ ܪܘܒܪܬ ܦܘܠܝܣܝܢ، ܚܕ group ܫܘܪܐ ܠܗܘܢ، ܫܒܩ ܠܗܘܢ ܗܘ ܫܡܐ ܒEnglish ܐܝܟ ܕܝܠܗ JAS، ܐܝܢܐ ܫܘܚܠܦ ܠܗܘܢ Assyrian Academic Studies ܒܥܕܢܐ ܗܘܝܐ ܐܚܪܬܐ. ܩܕܡܝܬܐ Society ܘܐܚܪܬܐ Studies. ܦܪܝܣܐ ܝܘܢ ܬܡܐ، ܦܪܝܣܐ ܝܘܢ ܠܐܟܐ، ܦܪܝܣܐ ܝܘܢ ܓܘ ܚܘܝܕܐ ܚܕ ܬܪܝ ܡܫܚܬ̈ܐ، ܦܪܝܣܐ ܝܘܢ ܡܢܕܪܫ ܕܪܫܐ ܒܘܬ ܟܬܒܘܬܐ. ܘܠܫܢܐ ܥܬܝܩܐ ܐܝܟ ܕܐܡܪܝ ܩܐ ܕܝܘܟ، ܝܥܢܝ ܐܝܬ ܚܕܟܡܐ ܕܝܢܐ ܗܪ ܕܒܝܫܐ ܬܡܐ. ܐܝܬܠܢ ܪܒܝ ܗܡܙܡܢ̈ܐ ܓܠܝܦ̈ܐ. ܡܠܬܐ ܕܕܠܩܐ ܝܗܘܐ. ܕܠܩܐ ܝܗܘܐ. ܕܠܩܐ ܝܥܢܝ عارضة. ܗܐ، ܕܪܩܘܒܠ، ܝܥܢܝ ܡܐ ܕܐܡܪܚ ܠܗ ܕܪܩܘܒܠ، ܒܣ ܐܚܢܢ ܚܘܛ ܛܝܪܐ ܐܡܪܚ ܠܗ. ܐܝܢܐ ܐܢܬ ܡܣܡ ܒܠܐ. ܐܢܬ ܐܡܪܬ ܕܪܩܘܒܠ. ܠܡܕ ܗܘܬ ܒܪܬܡܐ. ܐܝ ܐܩܪܘ ܝܠܗ ܕܠܩܘܒܠ. So ܕܠܩܘܒܠܝܐ، ܒܝܬ ܒܪܟܟܐ ܝܠܗ. ܕܠܩܘܒܠܝܐ ܐܡܪܐ ܝܘܚ. Okay? So ܐܢܐ ܐܬܐ ܠܗܘܢ ܦܠܛ ܠܗܘܢ ܕܠܩܘ، ܠܡܕ ܙܠ ܠܗ. ܦܫܛ ܘܙܠ ܠܗ. ܓܠܝܦܐ ܠܗܘܢ ܗܕܟ ܘܟܬܝܒܐ. ܐܝܢܐ ܒܥܝ ܕܪܐ ܠܥܩܪܐ ܕܡܠܬܐ. ܐܢ ܟܘ ܡܢܕܝ ܬܡ ܥܕܢܐ ܓܘ ܐܝ ܓܘ ܚܕ ܠܟܣܝܩܘܢ ܐܚܟܝ ܒܟܬܒܬ ܠܗ. ܡܢܕܝ ܕܠܩܘ ܒܬ ܐܡܪܬ ܒܐܬܝܐ ܝܠܗ ܡܢ ܕܠܩܘܒܠܝܐ، ܓܠܝܦܬܐ ܝܠܗ، ܓܠܝܦ منحوت. ܓܠܝܦܬܐ ܝܠܗ contracted. So ܩܦܣܬܐ ܝܥܢܝ ܫܡܪܚ ܠܗ. ܐܝܟ ܚܒܪܐ ܕܗܫܐ ܙܐ ܝܪܐ ܠܗ. So ܐܝܬܠܢ ܪܒܐ ܡܢܕܝܢ̈ܐ ܓܘ ܠܫܢܐ ܥܬܝܩܐ. ܐܝܡܢ ܕܐܡܪܬ ܐܡܙܪܬܐ ܝܠܗ ܐܡܬܙܪܬܐ. ܗܫܐ، ܗܫܐ. ܡܚܕܐ، ܡܢ ܚܕܐ. ܙܐ ܐܕܝܘܡ ܝܘܡܐ ܩܐ ܛܘܦܣܐ ܚܕܟܡܐ ܕܘܢܐ ܡܦܠܘܚܐ ܡܝܡ، ܡܟܝܦܐ ܝܢ ܡܚܘܒܐ. ܐܡܪܐ ܕܐܡܪ ܡܢ ܚܘܒܐ ܝܥܢܝ، ܕܝܬ ܩܡܘܕܝ ܟܬܒܐ ܡܐ. ܒܘܫ ܒܠܚܡܐ ܝܠܗ. ܐܢܐ ܚܕ ܡܢܕܝ ܐܡܪܝ ܩܐ ܚܕܟܡܐ، ܐܝ ܡܝܩܪܢ ܠܗܘܢ ܡܢ ܚܕ ܓܒܐ، ܡܢ ܕܗܘ ܓܒܐ ܐܚܪܢܐ، ܠܐ ܡܣܙܓܪܢ ܠܕܐܢܝ ܡܢܕܝ ܕܐܡܪܐ، ܕܝܢܐ ܒܥܒܕܐ. ܝܐܡܪܢ ܐܢܐ ܒܥܝܢ ܫܩܠܬ ܠܝ ܚܕ ܢܘܟܪܝܐ، ܡܠܦܬ ܠܝ ܠܫܢܐ. ܐܘܪܚܐ ܕܐܢܐ ܡܩܪܢ ܘܡܚܙܢ ܠܗ ܐܝܢܝ ܝܠܗ ܗܘ ܓܗܐ ܒܨܦܝܝ، ܒܠܟܐ ܕܓܘ ܚܕ ܫܢܬܐ ܡܫܪܐ ܒܟܬܒܐ، ܒܩܪܝܐ ܒܟܬܒܐ. ܟܣܠܘܟ 10 ܫܢ̈ܐ ܠܐ ܦܪܩ. ܓܪܓ ܗܘܐ ܕܟܪܐ ܬܚܪ. ܟܠܗ ܝܠܗ ܒܕܟܪܐ، ܣܒܒ ܪܒܐ ܫܢܘܙܝܐ ܐܝܬܠܘܟ. ܝܕܥܬ ܠܘ ܗܕ ܣܡܝܐ ܐܝܬܠܗ عقدة، ܝܥܢܝ، ܐܢ ܫܡܝ̈ܐ. ܚܫܒܝ ܩܕ ܟܡܐ ܕܥܒܕܝ ܠܗ ܟܬܘܢ، ܝܥܢܝ كتبوا، ܐܢܐ ܒܥܝܢ ܡܢܘܟ ܐܡܪܢ. كتبوا واو ألف جماعة، ܐܝ ألف. ܡܘܕܝ المحل ܕܝܗ من الإعراب ܝܥܢܝ. ܒܣ ܩܕ ܝܕܥܝ ܝܠܗ. ܠܝܬ ܠܚܡ. ܠܝܬ ܗܘܐ ܠܗ ܟܘ أساس، ܗܝܟ ܕܘܟ. ܝܠܗ ܚܫܬܐ ܝܠܗ ܗܕܟܐ ܐܚܪܢܐ، ܠܐ ܡܨܚ ܫܓܠ. ܐܝܢܐ واو ܝܠܗ جماعة ܒܣ. ܟܬܒܐ ܒܠܫܢܐ ܕܝܢ. ܝܥܢܝ ܫܩܠܝ ܠܗ ܝܠܗ ܦܪܠܗ. ܚܕ ܡܢܝ، ܚܠܝܢ ܡܪܐ كتبوها. ܝܥܢܝ ܐܝ ܚܒܪܐ ܠܐ ܗܘܐ ܠܚܕܐ ܚܕ ܣܘܟܠܐ ܐܚܪܢܐ ܕܠܐ ܐܠܦ. ܐܢ ܗܘܐ ܕܝܗ ܡܫܘܪܝܐ ܐܢܐ ܗܕܟܐ ܐܚܪܢܐ ܠܐ ܡܨܬ ܫܚܠܦܬ. ܘܝܪ ܐܚܟܝ ܡܪܢ ܡܘܕ ܡܪ ܐܚܟܝ ܐܝܢܝ وقت عقيد، ܠܐ ܙܘܕܐ ܟܣܠܝ. ܐܢ ܠܐ ܓܪܓ ܐܡܪܚ ܒܣ ܐܘܐ ܚܒܪܐ ܟܬܒܘܗ، كتبوها. ܡܘܕ ܡܥܢܐ ܝܠܗ ܡܬܒܬ ܚܕ ܐܬܘܬܐ ܠܐ ܩܪܬ ܠܗ. ܚܒܪܐ ܕܓܢܒܪܐ بالمناسبة. ܢܘܢ ܓܘ ܕܝܗ. ܐܘܐ ܐܝ ܚܒܪܐ ܕܓܢܒܪ، ܓܢܒܪ ܠܝܬܠܢ. ܐܝ ܒܐܬܝܐ ܝܠܗ ܡܢ ܐܘܪܙܐ ܕܒܩܪܝܐ ܝܢܐ ܡܢܕܝܐ. ܡܢܕܝܐ. ܚܡܘ ܝܘܚ ܐܡܪܐ ܡܢܕܝܐ بالمناسبة، ܚܒܪܐ ܕܡܢܕܝܐ. ܡܢܕܝܐ ܡܢ ܝܢܕܐ. ܡܢܕܝܐ ܝܥܢܝ ܝܕܥ. ܠܐ ܙܐ ܡܢܕܝܢ، ܝܕܥ ܝܠܗ. So ܡܢܕܥܝܐ، ܡܢܕܥܝܐ ܝܥܢܝ معرفة، ܡܕܥܐ. ܡܢܕܥܝܐ ܝܥܢܝ أهل معرفة. ܡܢܕܝܢ̈ܐ ܝܢܐ ܕܝܢܐ ܒܩܪܝܐ ܡܢܕܝܢ̈ܐ. So ܐܢܝ ܟܠ ܒܚܙܬܐ ܐܝܬܠܗܘܢ ܢܘܢ ܪܒܐ ܝܬܝ ܝܢܕܥ. ܓܢܒܪ. ܓܢܒܪ. ܓܢܒܪܐ. ܓܒܪ ܝܠܗ، ܝܥܢܝ، ܠܘ جبار ܘܒܥܒܪܝ ܓܒܘܪ. So ܙܐ ܐܢܐ ܕܝܢܐ ܦܝܫܐ ܡܢ ܣܒܒ ܠܫܢܐ ܥܬܝܩܐ. ܝܢ ܠܙܢ ܠܫܢܢ ܣܘܕܝܐ. ܝܠܗ ܫܩܝܠܐ، ܠܐ ܫܩܝܠܐ. ܐܝܬ ܓܘܗ ܦܬܘܬ̈ܐ ܡܢ ܟܠܗ ܠܥܙ̈ܐ ܕܐܢܐ ܠܫܢ̈ܐ ܕܒܩܪܝܐ ܝܢܐ ܕܠܐ ܫܟ ܐܝܟ ܫܡܐ، ܠܥܙܬ ܠܫܢܐ ܐܪܡܝܐ. ܕܘܩ ܡܢ ܕܡܥܠܘܠܐ، ܝܢ ܐܡܪܚ ܠܥܙܐ ܕܕܡܫܩ، ܕܦܠܫܬܝ̈ܐ، ܝܢ ܫܡܪ̈ܝܐ، سامريين، ܠܣܘܪܝܝܐ، ܠܡܢܕܝܐ، ܠܐܪܡܝܐ ܪܘܫܡܝܐ ܕܝܢܐ ܒܩܪܝܐ Imperial Aramaic. ܟܠ ܐܢܐ ܠܥܙ̈ܐ ܒܚܙܝܬ ܠܝܬ ܠܗܘܢ ܫܘܦܐ ܓܘ ܣܘܕܝ̈ܐ. ܐܝܡܢ ܕܐܡܪܬ ܩܐ ܚܕ ܐܡܪܬ ܫܡܘܟ. ܢܝܕܬ ܒܚܫܒܐ ܩܕ ܐܝ ܐܬܝܬܐ ܝܠܗ ܡܢ ܕܐܘܐ ܠܫܢܐ ܥܬܝܩܐ، ܒܠܫܢܐ ܥܬܝܩܐ ܝܠܗ ܫܡܟ. ܙܩܦܐ ܐܦ، ܠܐ ܙܩܦܐ ܐܘ ܫܡܘܟ، ܐܝܟ ܕܝܠܗ ܓܘ ܡܥܪܒܝܐ. ܝܢ ܓܘ ܠܥܙܐ ܕܐܘܪܡܝ ܐܝܡܢ ܕܐܡܪܐ ܠܒܝܬܘ، ܒܝܬܐ ܕܝܗ ܝܥܢܝ. ܝܠܗ ܒܝܬܘܗ، ܐܝܟ ܕܝܠܗ ܓܘ ܠܥܙܐ ܡܥܪܒܝܐ. ܘܪܒܐ ܦܪܝܫܐܝܬ ܓܘ ܠܥܙܐ ܢܛܘܪܐ، ܚܕܟܡܐ ܒܘܫ ܩܘܪܒܐ ܝܢܐ ܠܐܪܡܝܐ ܡܥܪܒܝܐ. ܚܙܝܬ ܠܗܘܢ ܟܠ ܐܢܐ ܛܘܪܘܝܘ. ܫܘܦܐ ܕܐܡܪ ܗܘܕܐ، ܐܡܪܐ ܝܠܗ ܗܬܐ، ܗܕܐ، ܝܥܢܝ ܗܬܐ. ܐܝܟ ܕܝܠܗ ܓܘ ܠܥܙܐ ܡܕܢܚܝܐ ܗܕܐ. ܓܒ ܕܐܡܪ ܗܘܢܘ، ܐܡܪܐ ܝܠܗ ܗܢܘ، ܙܐ ܙܩܦܐ ܐܘ، ܦܝܠܗ ܙܩܦܐ ܐܦ. So ܐܢ ܠܥܙܢ، ܐܢ ܛܘܪܘܝܘ ܝܢ ܣܘܕܝܐ ܕܝܢ، ܠܐ ܡܨܬ ܐܡܪܬ ܩܕ ܐܢܐ ܝܢܐ ܐܚܟܝ ܡܢ ܕܐܘܐ، ܝܥܢܝ ܐܝܬ ܠܗ ܒܝܬܝܘܬܐ، ܐܚܟܝ ܡܢ ܕܐܘܐ ܠܥܙܐ. ܠܐ. ܒܘܬ ܗܕܟ ܒܚܙܝܬ ܠܗ 90 ܡܢ 100 ܡܡܬܚܐ ܕܠܫܢܐ ܥܬܝܩܐ ܕܝܠܗ ܓܘ ܣܘܕܝܢ ܗܘܝܐ ܝܠܗ ܙܩܦܐ، ܒܩܪܝܐ ܝܘܚ ܡܐܟ ܡܥܪܒܝܐ. ܩܕܝܫܘ. ܐܕܝܐ ܩܐ ܛܘܦܣܐ. ܩܡܘ ܕܐܡܪܢ ܩܕܝܫܐ؟ ܣܒܒ ܚܒܪܐ ܓܘ ܥܕܬܐ ܝܠܗ ܗܪ ܗܘܝܐ ܓܘ ܢܬܝܬܢ. ܐܝܢܐ ܐܡܪܚ ܫܦܝܪܐ، ܐܡܪܚ ܩܠܘܠܐ، ܐܡܪܚ، ܝܥܢܝ ܟܠܢ ܡܦܬܘܚܐ، ܝܢ ܦܬܚܐ ܕܝܠܗ ܓܘ ܠܥܙܐ ܡܥܪܒܝܐ. ܘܗܕܟ ܓܘ ܠܥܙܐ ܡܥܪܒܝܐ ܒܚܙܝܬ ܠܗ ܪܒܐ ܐܝܟ ܦܬܚܐ ܕܝܢ. ܙܕܡܐ ܟܪܝܐ، ܝܢ ܙܕܡܐ ܐܡܪܚ ܠܗ ܦܫܝܩܐ، ܒܠܫܢܐ، ܒܠܥܙܐ ܡܥܪܒܝܐ ܠܐ ܡܦܠܚܝ ܠܫܢܐ ܥܬܝܩܐ. ܐܝܢܐ ܒܚܙܝܬ ܠܗ ܓܘ ܛܘܪܘܝܘ، ܡܩܪܐ ܠܗ، ܕܐܡܪܚ ܩܬܘ. ܕܐܟܝ ܠܝܬ ܠܗ كسرة خفيفة ܘܟܪܝܬܐ. Anyway.